ມີຢູ່ຊ່ວງໜຶ່ງທີ່ຍິງຕັດສິນໃຈເຊັງຮ້ານ ເພາະວ່າທະເລາະກັນກັບແຟນ ກໍເລີຍປະກາດເຊັງຮ້ານ. ພໍມີຄົນມາສົນໃຈ ເພິ່ນກໍຊິສອບຖາມຍອດຂາຍ ວ່າແຕ່ລະມື້ນີ້ໄດ້ຍອດຂາຍເທົ່າໃດ ກຳໄລເທົ່າໃດ. ບາດນີ້ໂຕເລກທີ່ຍິງບອກນະ ມັນກໍຊິເປັນໂຕເລກທີ່ຂາຍໄດ້ຕ່ຳທີ່ສຸດ ບໍ່ແມ່ນຍອດປົກກະຕິເດ້ຄ່ະ ເປັນຍອດຂາຍທີ່ຕ່ຳທີ່ສຸດແລ້ວ ເທົ່າທີ່ເປີດຮ້ານມາ. ອີກຢ່າງກໍເພື່ອເປັນການທີ່ບໍ່ໃຫ້ຄວາມຫວັງຂອງຄົນທີ່ມາເຊັງຕໍ່ ເພາະເຮົາບໍ່ຮູ້ເລີຍວ່າ ພໍເພິ່ນມາຂາຍຢູ່ນີ້ຈິງໆແລ້ວ ເພິ່ນຊິໄດ້ຍອດເທົ່າໃດ ຖານລູກຄ້າມີຫຼາຍປານໃດ. ຖ້າເຮົາບອກຍອດສູງສຸດໄປ ເພິ່ນກໍຊິມີຄວາມຫວັງເນາະຄ່ະ. ພໍເພິ່ນມາຂາຍແລ້ວ ມັນບໍ່ໄດ້ຍອດຕາມເປົ້າ ເພິ່ນກໍອາດຈະເວົ້າໄດ້ວ່າເຮົາຕົວະ ຕົວະເພື່ອທີ່ຢາກຊິເຊັງຮ້ານໃຫ້ໄດ້ໄວໆ. ກໍປະກາດເຊັງໄປແຕ່ດົນແລ້ວ ແລ້ວເປັນຫຍັງຄືເພິ່ງມາເວົ້າ? ເພາະວ່າມີລູກຄ້າເກົ່າເນາະຄ່ະ ທັກມາສັ່ງຂອງ ເພິ່ນກໍເປັນໜຶ່ງໃນຜູ້ທີ່ສົນໃຈຮ້ານນີ້ ເພິ່ນກໍເລີຍຖາມຍອດວ່າແຕ່ລະມື້ໄດ້ຍອດປະມານເທົ່າໃດ. ຍິງກໍເລີຍບອກເພິ່ນໄປຍອດເທົ່ານີ້ເທົ່ານີ້ ເຫັນແຊັດເກົ່າໆຫັ້ນນາຈ້າ. ກໍຍັງສົງໄສຢູ່ ເອົ້າ ມັນບໍ່ແມ່ນ ເປັນຫຍັງຄືໄປບອກເຂົາເຈົ້າໜ້ອຍແທ້? ສົງໄສວ່າເຈົ້າຂອງເປັນຫຍັງຄືໄປບອກຍອດເຂົາເຈົ້າໜ້ອຍແທ້ແຕ່ລະມື້. ບັດໃດແທ້ຄິດໄປຄິດມາ ອໍ ເຮົາຢ້ານວ່າມັນເປັນການໃຫ້ຄວາມຫວັງເພິ່ນ ແລ້ວຖ້າເກີດວ່າເພິ່ນມາຂາຍແລ້ວມັນບໍ່ໄດ້ຍອດຕາມທີ່ເຮົາວ່າ ເຂົາເຈົ້າກໍຊິເສຍໃຈນັ້ນແໝ່ຈ້າ. ເພາະວ່າເຊັງຮ້ານມັນກໍບໍ່ແມ່ນລາຄາຖືກໆ ຖ້າເພິ່ນຮັບໄດ້ໃນຍອດຂາຍແຕ່ລະມື້ທີ່ເຮົາບອກໄປ ເພິ່ນກໍອາດຊິສົນໃຈເອົາເລີຍຈັ່ງຊີ້ນະ. ແຕ່ຍິງກໍເປັນເສຍດາຍຮ້ານຢູ່ເດ້ ໃຈໜຶ່ງກໍຢາກເຊັງ ໃຈໜຶ່ງກໍບໍ່ຢາກເຊັງ. ແລ້ວມັນກໍມີເຫດການທີ່ເຮັດໃຫ້ເຊັງຮ້ານບໍ່ໄດ້ເນາະຄ່ະ ເປັນຕາເຊັງໄດ໋ ເປັນຕາເຊັງໄດ໋ ແຕ່ສຸດທ້າຍແລ້ວເພິ່ນກໍບອກຍົກເລີກ. ແລ້ວບໍ່ແມ່ນແຄ່ຄົນດຽວເດ້ຄ່ະພີ່ນ້ອງທີ່ບອກຍົກເລີກນະ. ຫຼາຍມື້ຕໍ່ມາ ພໍເຮົາໃຈເຢັນລົງ ເຮົາກໍຄຶດເສຍດາຍ ກໍເລີຍບໍ່ເຊັງເລີຍຄ່ະ. ຂາຍໄປເລື້ອຍໆ ເພື່ອທີ່ວ່າລໍຄົນມາເຊັງຕໍ່ເນາະຄ່ະ ມັນກໍເຊັງບໍ່ໄດ້ຈັກເທື່ອ. ເອົາໄປເອົາມາກໍເລີຍຂາຍເອງໄປເລີຍ ບໍ່ຕ້ອງເຊັງ ຫ່າມັນລະ ເສຍດາຍມັນ. ກໍເລີຍໄດ້ຂາຍຢູ່ຈົນທຸກມື້ນີ້ລະຄ່ະ. ມັນປະກັນນຳຜົວອີກກໍຊິບໍ່ເຊັງດອກ ຂາຍໄປນີ້ລະເນາະຈ້າພີ່ນ້ອງ. ລູກຄ້າເຮົາກໍພໍມີຢູ່ ເຮົາກໍພໍໄດ້ຢາກໄດ້ກິນກັບມັນຢູ່. ເຊັງໄປແລ້ວເຮົາກໍຈັກຊິໄປເຮັດອີ່ຫຍັງ ເລີ່ມຕົ້ນໃໝ່ກໍຊິເສຍເວລາ ກວ່າຊິສ້າງຖານລູກຄ້າຂຶ້ນມາໄດ້ ມັນກໍໃຊ້ເວລາດົນເຕີບຢູ່ເດ້. ຄົນທີ່ຊິມາເຊັງຮ້ານຕໍ່ ເພິ່ນກໍຕ້ອງສ້າງຖານລູກຄ້າຂອງເພິ່ນຂຶ້ນມາອີກເດ້ບາດນີ້. ຖ້າເຮົາໄປເຮັດແນວອື່ນ ຢູ່ໝ່ອງອື່ນ ກໍໄດ້ສ້າງຖານລູກຄ້າຂຶ້ນມາໃໝ່ອີກ. ແມ່ນປະຜົວອີກເທື່ອນີ້ກໍຊິຢູ່ນີ້ລະເດີຄ່ະພີ່ນ້ອງ ບໍ່ໄປໃສແລ້ວ ເມື່ອຍ. ທ່ານໃດທີ່ຜ່ານໄປຜ່ານມາທາງນີ້ ກໍເຊີນແວະຢ້ຽມຊົມໄດ້ເດີຄ່ະ ຢູ່ສີ່ແຍກບ້ານໂພ ເຂດອຳເພີທົ່ງຝົນ ຈັງຫວັດອຸດອນທານີເດີຈ້າ. ຮ້ານຍິງເປີດຊຸມື້ ບໍ່ມີມື້ຢຸດຄ່ະ ເປີດຕັ້ງແຕ່ປະມານ 9 ໂມງເຄິ່ງ ຈົນຮອດທຸ່ມເຄິ່ງເດີຄ່ະ. ໝ່ອງນີ້ໝ່ອງດຽວ ບໍ່ມີສາຂາອື່ນຈ້າ.